ཨི་བོ་ཨ་ཀ་ཤ་ཝཱ་ཎི་ལེ་ཨིན། ཀ་ས་ཏ་ཉེ་ཞ་རང་ངི་ཕུན་ཚོགས་ཆོས་རྒྱལ་ནས་གནས་ཚུལ་སན་ན་མཛད། ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པས་ལ་དྭགས་སི་ནང་བྲག་སི་དོན་ཚ་རྒྱས་སིན་ཡོད་མཁན་བོ་གཟིགས་ཏེ་ཌི་ཇི་པི་ལ་དྭགས་ཨི་ཐོག་ག་ལས་རིམ་སྲུལ་ཅེས་ལ་བཀའ་སྤེལ་ལ་མཛད་དེ་ནོག། གཙོ་གཞུང་ངིས་ནུབ་ཕྱོགས་སི་ཨེ་ཤི་ཡའི་ནང་གནས་སྐབས་བིངས་ཏེ་ཡོད་ནང་ཡུལ་ལི་ནང་ཟ་འཐུང་དང་གེ་སི་སྤུས་ཀ་བློ་འཁེལ་ཐུབ་པ་ཡོད་དེ་ཨིན་ནོག་མོལ་ཏོག། ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པས་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་གཟིགས་སྐོར་མཛད་དེ་ཡུ་ནི་ཝར་སི་ཊི་ཀེམ་པས་སི་ནང་ཞིབ་དཔྱོད་ལྡན་ནི་བཟོ་དང་ཨེ་ཀ་ཌེ་མིག་གི་གཟིགས་སྐོར་མཛད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་ན་མཛད། ལ་དྭགས་སི་ནང་བྲག་བཙོང་མཁན་དང་བྲག་ལེན་མཁན་ནི་གྲངས་ཀ་རྒྱས་སིན་ཡོད་མཁན་བོ་གཟིགས་ཏེ་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པས་ཌི་ཇི་པི་ལ་དྭགས་ག་དབུས་གཞུང་མངའ་སྡེའི་ནང་བྲག་སི་རྒྱབ་འགལ་ལ་ལས་རིམ་དྲག་པོ་སྲུལ་ཅེས་སི་བཀའ་སལ་ཏེ་ནོག། ཁོང་ངིས་ལ་དྭགས་སི་ནང་སྐོར་གཡེང་སི་ནམ་ཟླའི་རིང་ལ་བྲག་བཙོང་མཁན་དང་ལེན་མཁན་བསགས་ཏེ་བོར་མཁན་གུན་ནི་གྲངས་ཀ་རྒྱས་ཐུབ་ཅེས་ཡོད་མཁན་བོ་རྒྱུས་མཛད་དེ་ཆད་པ་དྲག་པོ་བཅད་ཅེས་ལ་བཀའ་སལ་མཛད་དེ་ནོག། ཡང་ཁོང་ངིས་སྤྱི་ཚོགས་ཤེས་རིག་དང་ཡོན་ཏན་དང་ཆོས་སི་ཚོགས་པ་གུན་ལ་ལ་དྭགས་སི་ནང་ངི་ཚོགས་པ་ཀ་ཁྲོ་ལ་དྭགས་ནང་པའི་ཚོགས་འདུ། ལ་དྭགས་དགོན་པ་ཚོགས་འདུ། IKMT ཀར་གིལ། ཨིས་ལ་མི་ཡ་སྐུལ་ཀར་གིལ། ཨན་ཇུ་མན་ཨི་མ་མི་ཡ་ཙོགས་སི་ཚོགས་པ་གུན་ནི་ཕྲུ་གུ་དང་ཕ་མ་གུན་ལ་ཧ་གོ་སལ་དགོས་མོལ་ཏེ་ཞུ་བ་ཕུལ་ལ་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་ཅིཕ་སེ་ཀེ་ཊ་རི་ཨ་ཤིཤ་ཀུན་དྲས་ལ་དྭགས་ཨི་ལེག་ཊི་ཀལ་ཝེ་ཀལ་དང་འབྲེལ་ཡོད་ལྡན་ནི་བཟོའི་ཐབས་ཇུས་2022ལག་ལེན་ནི་ནང་ང་ཁྱོང་ཅེས་ཨིན་མཁན་དང་འབྲེལ་ཏེ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ནོག། ཨི་ནང་ང་དམིགས་བསལ་ལས་ཨི་ལེག་ཊིག་ཝེ་ཀལ་པབ་ལིག་ཅར་ཇིང་སི་ཊེ་ཤན་ PM E-DRIVE ཨི་ནི་ཤེ་ཊིབ་བི་ནང་ལོགས་ག་བཙུགས་ཅེས་སི་ཀ་ནང་ང་སྐྱར་ཏེ་སལ་ལེན་ཨིན་ནོག། ཚོགས་པའི་རིང་ལ་འབྲེལ་ཡོད་ལས་ཁུངས་གུན་ནིས་ཨི་ལེག་ཊི་ཀལ་ཝེ་ཀལ་པོ་ལི་སི་དང་འབྲེལ་ཏེ་པྲེ་ཛེན་ཊེ་ཤན་བརྒྱུད་དེ་ཤད་ད་མཛད་དེ་ཨིན་ནོག། རྫོང་ངི་པུ་ལིས་སི་ཕྱོགས་ནེ་ལ་དྭགས་པུ་ལིས་སི་ནང་ང་སབ་ཨིན་སྤེག་ཊར་དང་ཀོན་སི་ཊེ་བལ་ལི་ལྡན་ནི་ཀ་རི་ཀྲུཊ་མེནཊ་ནི་ཚིར་ཀ་འགྲུལ་ཅེས་ཅན་ནི་ཕིའ་འབྲེལ་གཏོགས་པ་གུན་ལ་སྦྱོང་བརྡར་རི་སྒྲིག་རིམ་ཞིག་གྲ་སྒྲིག་མཛད་དེ་ནོག། འི་ལས་ཚིར་བོ་འབྲེལ་གཏོགས་པ་གུན་ནིས་ཨི་མེལ་ཕོན་དང་ཝཊས་ཨེབ་བརྒྱུད་དེ་3000ཙམ་མི་ཁག་ལེན་ཏེ་ཡོད་མཁན་བོ་སྣང་ངེ་ན་བོར་ཏེ་འི་སྒྲིག་རིམ་གྲ་སྒྲིག་མཛད་དེ་ཨིན་ནོག། འབྲེལ་གཏོགས་པ་གུན་ལ་ཁག་གཉིས་ཅོས་ཏེ་སྦྱོང་བརྡར་བཏང་ཨིན་ཞིག་བཏང་ཨིན་ནོག། ཁག་དང་པོ་དེ་རིང་ནེ་འགོ་འཛུགས་སོང་སྟེ་ཨིན་ནོག། འི་ནང་ང་རི་ཀྲུཊ་མེནཊ་ནི་རིང་ལ་གཟུགས་པོ་དང་ཐིའོ་རི་ལྡན་ཅོས་ཏེ་སློབ་སྦྱོང་གུན་སལ་ཅེས་ཨིན་ནོག། ཁྲིམས་བཟོ་ཚོགས་པའི་འདེམས་བསྐོའི་ཕིའ་འདེམས་བསྐོའི་ལས་འགུལ་སྲུལ་ཅེས་རྟིང་མཇུག་གི་ཁག་གི་ནང་ང་ཡོད་དེ་ཨིན་ནོག། རྒྱལ་ཁག་ཨ་སམ་ཀེ་ར་ལམ་དང་པོན་ཌི་ཅེ་རི་གུན་ནི་ནང་ང་འདེམས་བསྐོའི་ལས་འགུལ་སྲུལ་ཅེས་ཐོ་རེས་དང་ཐོན་ཅེས་ཨིན་ནོག། སྲིད་བྱུས་སི་སྡེ་སོ་སོའི་འགོ་སྐྱོང་གུན་ནིས་རང་རང་ངི་འབྲེལ་གཏོགས་པ་གུན་ནི་ཕྱོགས་སྐྱོར་ལ་མི་མང་གུན་ཁྱོང་ཅེས་སི་ནང་ང་ཞུན་ཏེ་ཡོད་དེ་ཨིན་ནོག། བྷ་ར་ཏི་ཡ་ཇན་ཏ་པར་ཊི་འགོ་སྐྱོང་དང་སྲིད་བློན་ན་རེན་དྲ་མོ་དིས་ཨ་སམ་མི་ནང་ང་མུ་མཐུད་དེ་ཐེངས་གསུམ་པ་བྷ་ཇ་པའི་གཞུང་བཙུགས་ཅེས་སི་བློ་སྐྱེལ་སལ་ལ་མཛད་དེ་ནོག། སྲིད་བློན་ནིས་དེ་རིང་ཨ་སམ་མི་བར་པེ་ཊི་ནང་ང་མི་མང་ཚོགས་པ་ཞིག་ག་གསུང་བཤད་སལ་ལ་མཛད་དེ་ཅིག་བི་ཇེ་པི་པར་ཊིས་དམིགས་ཡུལ་བོ་ཡུལ་ལི་ཡར་རྒྱས་དང་བིག་སིད་བྷ་རད་དི་ཐོག་ག་ཕྱག་ལས་མཛད་ཅེས་ཨིན་ནོག་མོལ་ཏོག། ཁོང་ངིས་གཞུང་ངི་ཕྱོགས་ནེ་སྔོན་ནེ་ལོ་བཅུ་ཕྲག་ནེ་ཕར་ལ་ཨ་སམ་མི་ནང་ང་ཞི་བདེ་ཡོང་ཅེས་སི་ཐོག་ག་ཕྱག་ལས་མཛད་དེ་ཨིན་ནོག། ཡང་ཡོང་ཅེས་ཅན་ནི་དུས་གུན་ནི་ནང་ང་ཨ་སམ་མི་སྤྱི་ཡོངས་སི་ཡར་རྒྱས་སི་ཕིའ་ཕྱག་ལས་མཛད་ཅེས་ཨིན་ནོག་མོལ་ལ་མཛད། बीते 10 साल असम में शांति और सद्भाव की स्थापना के थे। आने वाले साल असम की समृद्धि को विस्तार देंगे। बीते 10 साल असम को असुविधा और असुरक्षा से बाहर निकालने के थे। आने वाला समय असम की आत्मनिर्भरता का होगा। बीते 10 साल असम की पहचान को बचाने के थे। अब हमें असम की पहचान को दुनिया में बुलंद करना है। ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཝི་ཀེ་སག་སི་ནེ་དེ་རིང་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ཀེམ་པས་སི་གཟིགས་སྐོར་མཛད་དེ་ནོག། འི་སྐབས་ཁོང་ངིས་ཨེ་ཀ་ཌེ་མིག་ཞིབ་དཔྱོད་ལྡན་ནི་བཟོའི་གུན་ནི་གཟིགས་རྟོག་ལེན་ན་མཛད་དེ་ནོག། ཡང་སློབ་ཕྲུག་གུན་དང་མཉམ་པོའང་མཇལ་འཕྲད་མཛད་དེ་ནོག། འི་དུས་ཝའིས་ཅན་སེ་ལར་པྲོ་ཕེ་སར་ས་ཀེད་ཁུ་ཤ་ཝེ་ཁོང་ང་དགའ་བསུ་ཞུ་བ་མཛད་དེ་ནོག། ཡང་སྲིད་སྐྱོང་གཞོན་པའི་འི་གཟིགས་སྐོར་རི་རིང་ལ་མཐོ་རིམ་ཡོན་ཏན་ནི་སྐོར་རི་དྲུང་སྤྱི་བྷ་ནུ་པར་བ་དང་དགེ་རྒན་གུན་བཞུགས་ཏེ་ཡོད་དེ་ནོག། འི་གཟིགས་སྐོར་རི་རིང་ལ་སྲིད་སྐྱོང་གཞོན་པའི་ एक पेड़ माँ के नाम སྒྲིག་རིམ་མི་ནང་ལོགས་ག་ལག་བཙུགས་བཙུགས་ག་མཛད་དེ་ནོག། འི་དུས་ཁོང་ངིས་སེན་ཊྲལ་ལའི་བྲེ་རི་ཨར་ཊི་ཕི་ཤལ་ཨིན་ཊེ་ལི་ཇེནས་ཌེ་ཊ་སེན་ཊར་གུན་དང་ས་ཞིང་བད་གེ་དེ་ཐོན་སྐྱེད་དེ་ཅ་ལག་གུན་དང་བཟོ་ཐབས་སྐོལ་ཏེ་ཅ་ལག་བཅོས་ཏེ་ཡོད་མཁན་གུན་ནི་འགྲེམས་སྟོན་མཛད་དེ་ཡོད་མཁན་བོའང་གཟིགས་རྟོག་ལེན་ན་མཛད་དེ་ནོག། འི་གནས་ཚུལ་གུན་ཉེ་ཞང་ལྷན་རྒྱས་ལ་ཨ་ཀ་ཤ་ཝཱ་ཎི་ལེ་ནས་སན་ཅེས་ལ་ཕུལ་ལིན་ཞིག་ཨིན། གླེ་གྲོང་ཁྱེར་རི་ནང་ང་Cigarette and Other Tobacco Product Act 2003འི་ ལག་ལེན་ནི་ནང་ང་ཁྱོང་མི་ཁྱོང་ངི་སྐོར་ལ་གཟིགས་རྟོག་ལེན་ཅེས་ལ་ལས་འགུལ་ཞིག་ཧྲུལ་ལ་མཛད་དེ་ནོག། འི་ཏུས་མི་ཟླ་བཞི་ཟུམ་སྟེ་ནོག། ཀ་གུན་ནི་མི་མང་འཛོམས་སའི་གནས་སི་ཀ་སིག་རེཊ་འཐུང་ཡིན་མཐོང་སྟེ་ཁྲིམས་འགལ་ཅོ་ཁན་ནི་ལྡན་ནི་ཀ་པེ་ནེ་ཀིར་མོ་1200་ཆད་པ་ལེན་ན་མཛད་དེ་ནོག། འི་ལས་འགུལ་བོ་ཁོར་ཡུག་ཐ་མག་མེད་ཁན་ཅན་ཅོ་ཅེས་དང་མི་མང་སི་ཁམས་བདེ་སྲུང་སྐྱོབ་ཅོ་ཅེས་སི་ཐོག་ག་ཧྲུལ་ལེན་ཡོད་ཁན་ནི་ཁག་ཅིག་ཨིན་ནོག། གཙོ་གཞུང་ངི་ནུབ་ཕྱོགས་སི་ཨེ་ཤི་ཡའི་ནང་ང་ནད་དུག་བྱུང་སྟེ་ཡོད་ནའང་ཡུལ་ལི་ནང་ང་ཟ་བཏུང་དང་གེས་སི་སྤུས་ཀ་བློ་ཁེལ་ཐུབ་པ་ཡོད་དེ་ནོག་མོལ་ཏོག། གཞུང་ངི་ཡུལ་ལི་ཁྲོམ་མི་གུན་ལ་དཀའ་ལས་མི་འབྱུང་ཅེས་སི་ཐོག་ག་ཅི་ས་གང་ཐོག་ནེ་བརྩོན་འགྲུས་མཛད་དེ་ཡོད་དེ་ཨིན་ནོག་མོལ་ཏེ་གཙོ་གཞུང་ངི་པེ་ཊྲོ་ལི་ཡམ་དང་ནེ་ཅུ་རལ་གེས་སི་སྐོར་རི་ལྷན་ཁུངས་སི་དྲུང་ཆེ་སུ་ཇ་ཏ་ཤར་མས་འི་ཟུག་མོལ་ལ་མཛད། आज लगभग 35 दिन से ज़्यादा हो गए हैं middle east crisis को शुरू हुए, और जैसा कि आप जानते हैं कि हमारी ज़रूरत का, एलपीजी की ज़रूरत का एक बहुत बड़ा हिस्सा मिडिल ईस्ट से ही आता था, इसलिए हमारी सप्लाईज पर इफेक्ट हुआ। परंतु भारत सरकार ने हर संभव प्रयत्न किया है ये इंश्योर करने के लिए कि जनता को कम से कम कठिनाई हो। और इसके चलते ही मैं आपको ये बताना चाहूँगी कि हमारे यहाँ एलपीजी की सप्लाई पर्याप्त है और एडिशनल कार्गोज भी टाई अप किए गए हैं। पिछले दिनों, in fact, regularly social media पर कुछ क्लिप्स जैसे सर्कुलेट होती हैं कि सप्लाईज को लेकर। इस संबंध में मैं आपको बताना चाहूँगी कि पिछले दो दिनों से oil and gas marketing companies के, oil and gas companies के सीनियर लीडरशिप्स, इंक्लूडिंग सीएमडीज, वो फील्ड में जा रहे हैं और इंस्पेक्शन कर रहे हैं। इसके अलावा राज्य सरकारों से भी लगातार मीटिंग की जा रही है, बात की जा रही है, ये इंश्योर करने के लिए कि सप्लाईज स्मूथ हों और अगर कहीं पर भी ब्लैक मार्केटिंग या होर्डिंग जैसी कोई गतिविधि हो रही है तो उसे तुरंत रोका जाए। ནུབ་ར་ཡུལ་ལྗོངས་སི་ཐོ་ཡེས་ནེ་ཧོན་དི་རི་སྒམ་ཡུལ་ལི་བར་ལ་མོ་ཊོར་འཁོར་ལོ་འགྲུལ་ཉན་ཅེས་ཅན་ནི་ཟམ་པ་གསར་བཞེངས་མཛད་ཅེས་དང་འབྲེལ་ཏེ་དེ་རིང་ཧོན་དི་རི་སྒམ་ཡུལ་ལི་ནང་ང་བྷུ་མི་པུ་ཇ་ཡང་ན་ས་ཆོག་གི་གྲ་སྒྲིག་མཛད་དེ་ནོག། དེ་རིང་འི་སྒྲིག་རིམ་མི་ནང་ང་སྤྱི་འཐུས་ཟུར་པ་ཀུན་བཟང་བློ་གྲོས་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། མཛད་སྒོའི་ནང་ང་སྐུ་མགྲོན་གཙོ་བོའི་གསུང་བཤད་སལ་ལ་མཛད་དེ་ཅིག་འི་ཟམ་པ་གསར་བཞེངས་སི་ཕི་ཡ་ཨེས་ཌི་པི་པ་ལན་ནི་ནང་ལོགས་ཀ་སྒོར་བྱེ་བ་46་དང་འབུམ་བདུན་ཙམ་མི་ཀ་གནང་བ་ཐོབ་ཅེས་པ་དམིགས་བསལ་ལས་ཧོན་དི་རི་སྒམ་ཡུལ་པ་གུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཁོང་ངི་ཏུས་མང་པོའི་འི་འདོད་དོན་པོ་བི་ཇེ་པི་གཞུང་ཧྲུལ་ལས་སྐབས་གྲུབ་སྟེ་ཨིན་ནོག་མོལ་ཏོག། མཛད་སྒོའི་སྐབས་ཧོན་དི་རི་སྒམ་ཡུལ་པ་གུན་ནི་འི་ཟམ་པ་གསར་བཞེངས་མཛད་ཅེས་ལ་གནང་བ་ཐོབ་བཅུག་ཅེས་པ་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་མེམ་བར་ཨོཕ་པར་ལི་མེནཊ་ཟུར་པ་འཇམ་དབྱངས་ཚེ་རིང་རྣམ་རྒྱལ། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཟུར་པ་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན། བི་ཇེ་པི་ནུབ་ར་ཡན་ལག་གི་ཁྲི་པ་ཚེ་རིང་བསམ་གྲུབ། སྡེ་དཔོན་གཞོན་པ་ཟུར་པ་ཚེ་རིང་དབང་ཕྱུག་དང་སྤྱི་འཐུས་ཟུར་པ་ཀུན་བཟང་བློ་གྲོས་གུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ཨིན་ནོག། ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ནང་ང་ཊེག་ནི་ཀལ་ཨེ་སིས་ཊེནཊ་ཀེ་མིས་ཊྲི་དང་ཇི་ཨོ་ལོ་ཇི་གོ་གནས་གུན་ནི་ཕི་ཡ་ཨེ་པྲིལ་ལི་ཟླའི་ཚེས་26་གི་ཞག་ག་རྒྱུགས་ཆ་ཅེས་ཨིན་ཁན་བོ་ཏེ་ན་ཞག་ག་ཨེལ་ཨེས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 ་བི་རྒྱུགས་ཆ་ཅེས་ཨིན་ཁན་བོ་སྣང་ངེ་ན་བོར་ཏེ་ད་ཡུ་ནི་ཝར་སི་ཊི་འི་རྒྱུགས་གུན་ལ་ཞག་འགྱངས་བཏང་སྟེ་མེ་ཟླའི་ཚེས་3་བོར་ཏེ་ཡོད་དེ་ནོག་ཞུ་རུག། ནཱག་པུར་རི་ནང་ང་འགྲུལ་ལིན་ཡོད་ཁན་Under 17 Junior Boys and Girls National Boxing Championship་2026་གི་ནང་ང་ཡུ་ཊི་ལ་དྭགས་ནེ་བུ་ཚ་བཞི་དང་བུ་མོ་བཞི་གུན་ནེ་ཁག་ལེན་ནེ་འཇིག་གིན་ནོག། འི་རྩལ་ཡང་སི་ནང་ང་དེ་རིང་ཨོ་ཌི་ཤ་དང་ལ་དྭགས་ཀྱི་བར་ལ་རྩེས་ཏེ་ལ་དྭགས་མ་བོག་སར་ནུ་སྲད་ཕ་ཏེ་མེ་ཨོ་ཌི་ཤའི་རྩལ་པ་ཕམ་བཀལ་ཏེ་ལ་དྭགས་སི་མིང་མཐོན་པོ་བཅོས་ཏེ་ཨིན་ནོག་ཞུ་དུག། བྷ་ར་ཏི་ཡ་ཇན་ཏཱ་པར་ཊིས་དེ་རིང་ཁོ་རང་ངི་ཚུགས་ཞག་47་པ་རྩི་སྲུང་མཛད་དེ་འཇིག་གིན་ནོག། དེ་རིང་ཞག་དང་འབྲེལ་ཏེ་སྲིད་བློན་ན་རེན་དྲ་མོ་དི་ནང་བློན་ཨ་མིད་ཤ་དང་བཱཇ་པེ་ཁྲི་པ་ནི་ཏིན་ན་བིན་གུན་ནེ་པར་ཊི་ཚུགས་ཞག་གི་སྐབས་བི་ཇེ་པི་ལས་བྱེད་པ་གུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། འི་སྐབས་སྲིད་བློན་ནེ་བི་ཇེ་པི་པར་ཊིས་དུས་རྒྱུན་ཡུལ་ལི་ཡར་རྒྱས་དང་སྤྱི་ཚོགས་སི་ཞབས་ཏོག་གི་ཕི་ཡ་ཕྱག་ལས་མཛད་དེ་ཨིན་ནོག་མོལ་ཏོག། རྟོགས་ལྡན་རིན་པོ་ཆེ་ཀིར་ཀེཊ་འགྲན་བསྡུར་ཐེངས་གཉིས་པའི་ནང་ང་དེ་རིང་འགྲན་བསྡུར་དང་པོ་སྟོག་ཤུག་དང་ལ་དྭགས་ཀིར་ཀེཊ་ཀ་ལབ་གཉིས་ཀོའི་བར་ལ་རྩེས་ཏེ་སྟོག་ཤུག་སི་ཝི་ཀེཊ་7་ནེ་རྒྱལ་ཁ་ལེན་ཏེ་ནོག། ཡང་མེན་ཨོཕ་ད་མེཆ་རྩལ་པ་སྤེན་པ་ཐོབ་སྟེ་ཨིན་ནོག། འགྲན་བསྡུར་གཉིས་པའི་ནང་ང་སྟར་ཝར་སི་དང་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་བར་ལ་རྩེས་ཏེ་སྟར་ཝར་སི་རན་23་ནེ་རྒྱལ་ཁ་ལེན་ཏེ་ནོག། ཡང་རྩལ་པ་ཨིར་ཕཱན་མོག་ཏར་ལ་མེན་ཨོཕ་ད་མེཆ་ཐོབ་སྟེ་ཨིན་ནོག། ཨིན་ནོག་དང་མཉམ་པོ་ཨ་ཀཱཤ་ཝཱ་ཎི་ལེ་ནས་གནས་ཚུལ་ཐོན་ཀ་སྟ་དང་ཡང་འབྲེལ་ཆད་ཚ་ན་ཟད།